ଅଧା ନିଦରୁ ଉଠିଲେ ତାଙ୍କ ନୀଳ ଆଖିଟା କଳା ପଡ଼ିଯିବନି। କଢ଼ିରୁ ଏବେ ଫୁଲ ଫୁଟିଛି, ବାସ୍ନା ମହକିବ। କେତେବେଳେ ଭଅଁର ଆସି ବସିଯିବ ରେ। ଟିକେ ନିଘା ରଖିଥିବ। 89 ଶଳା ବୁଢୀ ପୂଜା କରିବ ମତେ କଣ ଆଣେ ଟଗର ଆଣେ ମୁଁ ଯେମିତି ଚାକର 94 97 98 99 ରାଜା ପ୍ଲିଜ ରାଜା ଆଉ ଥରେ ରାଜା ये मोरा ढोल रे पोड़ा मुहा गोटाए देबी से एकदम लोटाए पानी पीबू। है रे घरे बसी गेंफा मारी मारी चेहरा को कौन कलुणी हैं? मो जेते कहूची टिके बॉडी बना